ໜຶ່ງແລ້ວເດ້. ເອົາ ຫົກເສັ້ນ ບໍ່ຊຽງ ພີ່ນ້ອງເອີຍເນາະ. ຍັງອັນນີ້ຢາກໂຊ. ຮູ້ຈັກບ່າວຕຽງທອງໄໝ? รู้จักครับ บ่าวเตียงทองคือยูทูบเบอร์และคอนเทนต์ครีเอเตอร์สายวิถีชีวิตโดยธรรมชาติและช่วยเหลือสังคม โอ้ ซึ่งทำช่องร่วมกับทีมงาน เช่น บ่าวลี บ่าวดาว ວ້າ ສ່ອງເຂົ້າໄປແລ້ວ ໄດ້ແຕ່ເບິ່ງຫັ້ນແຫຼະ ເບິ່ງອີ່ຫຼີ. ກິນຫຍັງບາ ດື່ມໃສ່ ເກັບຫ້າເກັບສິບໃສ່. ເອົາມາເຫຼືອໃຈເດ້ພີ່ນ້ອງ ຜູກຄໍຕາຍ. ຢ່າໄດ້ ຍັງນ້ອຍຢູ່ນະ ແດງອຳໆຢູ່. ຂາຍດິນຂາຍດອນນຳນັ້ນໄດ້ກິນ ບໍ່ໄດ້ເດ້. ຢູ່ເນາະ ເຫຼືອໃຈເນາະ ວ່າແລ້ວກໍບອກ ເຫຼືອໃຈເດ້ ເຫຼືອໃຈຢູ່. ຄວາມຝັນເຮົາຕັ້ງໄວ້ນູ່ນນີ້ນັ້ນໄດ້ເດ້ ເຫຼືອໃຈອີ່ຫຼີ. ໃຜບໍ່ທັນໂດນນັ້ນບໍ່ຮູ້ດອກ. ລຸງເດ້ນີ້ ເປັນຫຍັງນີ້ເນາະ. ວັນເກີດເຈົ້າກໍໃຫ້ໂຊກໃຫ້ໝານ ໃຫ້ລ່ຳໃຫ້ລວຍ. ຈັກປີປີນີ້? 33 ປີ. 33 ປີ. ທີ່ວ່າຂວັນເຮືອນຂວັນຊານເນາະ ຂວັນເຈົ້າທີ່ເຈົ້າທາງ ຂວັນຢູ່ໃນເຮືອນໃນຊານ ກໍຂໍໃຫ້ປົກປ້ອງຮັກສາເນາະ ພ້ອມຄອບຄົວ. ກໍ ຮັກແພງກັນສອງຄົນ. ວ່າ ສ່ຽວໄດ້ນີ້ ສ່ຽວໄດ້ນີ້ນະ ສ່ຽວ. ນີ້ລະ ໃຜເມື່ອຍພັກຜ່ອນບໍ່ພຽງພໍກໍແບ່ງມາກິນ. ຊິລອຍມື້ນີ້ໄດ້ນີ້. ບຳລຸງຮ່າງກາຍ. ນ້ອງນິວເອົາມາຝາກພີ່ນ້ອງເອີຍ ມາຂໍ ແຕ່ອັນນີ້ຂອງນ້ອງເມກຕົວນີ້. ໃຜຢາກອ້ວນກໍເອົາຂະໜົມນີ້. ສະບາຍດີເດີ. ສະບາຍດີ ສະບາຍດີ ສະບາຍດີລູກ ສະບາຍດີ. ລູກຫຼານພີ່ນ້ອງເອີຍ ເຮືອນເດັກນ້ອຍກໍຊິປະມານນີ້ແຫຼະ. ແຊວໆຢູ່. ມານັ່ງຫຼິ້ນນະ ມານັ່ງຫຼິ້ນນັ່ງຫົວນຳກັນ ມື້ວັນເກີດບ່າວລີວ່າຊັ້ນ ພີ່ນ້ອງເອີຍເນາະ. ອີກທາງນີ້ກໍເຈນນີ້ບໍ່ທັນນອນຢູ່. ໂອ້ ໄຂ່ຍັງລຶ້ງຢູ່ນີ້. ນີ້ໆນະ ພີ່ໆ ທາງນີ້ ຈ້າກັນ ຈ້າກັນ ຈ້າ. ຍັງບໍ່ນອນບໍ່ລູກ? ຫຼິ້ນໆໆ ຫຼິ້ນກັນ ຫຼິ້ນກັນ ຢາກດີຫຼາຍ ນີ້ເນາະ. ສະບາຍດີເດີນ້ອງເດີ. ກຳລັງນົບບໍ່? ສະບາຍດີ ສະບາຍດີ ສະບາຍດີ. ຕາເລີ່ມເປັນລອຍແລ້ວ ໄປກັນ. ມື້ນີ້ເປັນມື້ງາມ ມື້ງາມຍາມດີພີ່ນ້ອງ. ມາໆໆ ເປັນ ດອບເບິນລີຊິໄປນັ່ງຫັ້ນ. ມື້ງາມຍາມດີ ເປັນວັນເກີດບ່າວລີກັບບ່າວຊຽງ ພີ່ນ້ອງເອີຍເນາະ. ສອງເຂີຍ ສອງເຂີຍ. ບໍ່ເຫັນນິວເລີຍ. ໃສ່ເລັນສຸດເລີຍບໍ່ນີ້? ມົວ ມົວ ມົວໜ້ອຍໜຶ່ງຢູ່ ບໍ່ມັກເລັນນີ້ຫຼາຍກວ່າ. ພໍແລ້ວ. ເບິ່ງ ມາ ຂໍອະນຸຍາດເດີ ເຂົ້າມານັ່ງພີ້ກ່ອນ. ໂຕ ເອົານັ່ງນຳ ນັ່ງນຳ. ດຽວເຈົ້າຫຍັບມາໂລດ ຂ້ອຍເຜື່ອກ້ອງໄວ້ແລ້ວ ຫຍັບມາພີ້. ໂອ້ໂຕ ທຽບກ້ອງບໍ່ດຽວນີ້? ເຈົ້າ ເຈົ້າມາທຽບເບິ່ງດູ. ເຮັດໄປມາ ທຽບກ້ອງບໍ່? ເອົາຈໍນະມາທຽບກັບຂ້ອຍ. ຮະ? ບໍ່ ຂ້ອຍກໍ ໂອ້ ຕົວນັ້ນແຫຼະ ຖ່າຍເສັ້ນໜຶ່ງໄດ້ເດ້. ເອົາ ຫົກເສັ້ນ ບໍ່ຊຽງ ພີ່ນ້ອງເອີຍເນາະ. ຍັງອັນນີ້ຢາກໂຊບໍ່ນະ? ໜ້າຈໍມັນມັກເປັນເສັ້ນເນາະ. ປ້າ ຄວາມຝັນບໍ່ເຮີ້ຍນີ້ BM ບໍ່ນີ້? ໃຫ້ໝູ່ ເນາະ ເອົານະ ໃຫ້ເວົ້າແດ່ເດ້ຊະ. BM ເອີ. ບິນ ໂອ້ ບໍ່ແມ່ນ BM ອັນນີ້ BM ນີ້ ເບິ່ງຕາກໍຮູ້ແລ້ວ BM ນີ້. ບໍ່ສຽງ ຄວາມຝັນເບາະ ຢາກໄດ້ລົດ BM ແຕ່ລຸງເຂົ້າໄປທາງເຮືອນທາງຫໍຊັ້ນນະ ໄປບໍ່ໄດ້ດອກ ຄ່ານ້ອງຊາຍໃຫຍ່ ເຄື່ອງມັນຊິເຊີ ບໍ່ ມັນປ່ຽນກໍໄດ້ຕິຢູ່ລະຫວາ ເຮົາກໍມັກເນາະ ອໍ ເພິ່ນມັກບໍ່ ເປ່ຽນໄດ້ຄັບ ເລືອກມາແລ້ວໄມ່ຊອບ ປ່ຽນແມ້ ສາມາດນຳໄປປ່ຽນເປັນລຸ້ນອື່ນ ສີອື່ນ ຫຼືຂໍຄືນເງິນໄດ້ຕາມເງື່ອນໄຂ ຂອງຮ້ານຄ້າ ຄືນເງິນກໍໄດ້ ສິ່ງທີ່ຕ້ອງຕຽມ ແລະ ຕວດສອບ ໃບເສັດຮັບເງິນ ນອນໄດ້ແລ້ວ ສິລິ ພໍແລ້ວ ເດິກແລ້ວ ຫຍັງກໍ ສິລິ ຈັກຫຼັບຈັກນອນແທ້ ແມ່ນ AI ບໍ່ ຖາມຢູ່ ຮະ ແມ່ນບໍ່ ສິລິ AI ຕ່າງຫາກ ສິລິຕ່າງຫາກບໍ່ດຽວນີ້ ສິລິ ເອົາເລີຍ ໄອໂຟນໃດ AI ນີ້ ເຮົາບໍ່ໄດ້ຈັກປານໃດເດ້ ສິລິກໍນຳທາງ ສິລິນຳທາງຫັ້ນເນາະ AI ເນາະ ອັນນີ້ AI ນີ້ເນາະ ແມ່ນ AI ນີ້ກໍມັນຕອບຄຳຖາມເຮົາກໍໄດ້ເບິດເດ້ນີ້ ຖາມຫຍັງ ເບິ່ງເດີ ຊິຖາມເດີ ອັນນີ້ ນີ້ ເອົາໄມກ່ອນ ຈະພາຖາມ ມັນຊິບໍ່ໄດ້ຍິນ ເຂົາຖາມຫຍັງນີ້ຈັກເບິດນະ ຈັກບໍ່ ເນາະ ເບິ່ງເດີ ນີ້ໃຊ້ແກ້ໄຂບັນຫາ YouTube ນີ້ ຮູ້ຈັກບ່າວຕຽງທອງໄໝ? ເບິ່ງເດີ ດັງໆ ເລັ່ງສຽງຂຶ້ນ ແນ່ນອນ ฉัນຊ່ວຍເລື່ອງນີ້ໄດ້ ກ່ອນອື່ນ ປົດລັອກໂທລະສັບຂອງຄຸນໃຫ້ໜ້ອຍ ໂອ້ ບອກໃຫ້ປົດລັອກກ່ອນ ລືມປົດລັອກ. ຮູ້ຈັກບ່າວຕຽງທອງໄໝ? ຮູ້ຈັກຄັບ ບ່າວຕຽງທອງຄືຢູທູບເບີ ແລະ ຄອນເທັນຄຣີເອເຕີ ສາຍວິຖີຊີວິດໂດຍທຳມະຊາດ ແລະ ຊ່ວຍເຫຼືອສັງຄົມ ໂອ້ ຊຶ່ງທຳຊ່ອງຮ່ວມກັບທີມງານ ເຊັ່ນ ບ່າວລີ ບ່າວ ໂອ້ ໃຜອີກ ມີບ່າວລີ ບ່າວຍາວແມ່ນບໍ່ກີ້ນີ້ ບ່າວລີ ບ່າວຍາວ ແລະ ທີມງານອີກ ຂ້ອຍກໍຜູ້ໜຶ່ງເດ້ ສາຍ ເຮີ້ຍ ບ່າວຍາວກໍມີແມ່ນບໍ່? ເອົາລະ ຍິ້ມເປີ້ຍໄດ້ເພິ່ນເຫັນຄລິບ ເອົາ ຈັດການ ຈື່ນເດ້ເນາະເພິ່ນເນາະ ວາງໄດ້ມັນຈື່ຫຼາຍກໍມັນປິດຊ່ອງ ນີ້ ຖາມດູນີ້ ຖາມບ່າວຊຽງດູ ບ່າວຊຽງດູ. ຮູ້ຈັກບ່າວຊຽງໄໝ? ເອົາເບິ່ງ ໄປເດີ ເຮັດ ຊຽງກໍຊຽງຫຼາຍ ຄຳວ່າບ່າວຊຽງ ຫຼື ບັກຊຽງ ບັກຊຽງ ຮູ້ຈັກກັນຄັບ ຢູທູບເບີ ຄອນເທັນຄຣີເອເຕີ ສາຍໄລຟ໌ສະໄຕລ໌ ທ່ອງທ່ຽວວິຖີຊີວິດອີສານ ແລະ ລາວ ບັກຊຽງຈາກຈັກກະວານ ທີ່ບ້ານ ພາບພະຍົນສັບປະເຫຼີ ບັກຊຽງຕາຍແລ້ວ ແມ່ມັນດັງເດ້ຕອນນັ້ນນະ ໂດຍຕາຕ້າ ຊາດຊາຍ ໄວຣັລ ບັກຊຽງມັນຕາຍ ບັກຊຽງ ບັກຊຽງມັນຕາຍ ບັກຊຽງມັນຕາຍ ຖາມ ຢູທູບຖືກປິດໂຄສະນາຕ້ອງທຳຍັງໄງ? ສາເຫດເກີດຈາກອະໄລ? ວິທີແກ້ຢູທູບປິດໂຄສະນາເກີດຈາກສາເຫດອະໄລ? ສາເຫດຫຼັກຂອງການເຈີໂຄສະນາບົນຢູທູບ ມັກເກີດຈາກໄມ່ໄດ້ສະໝັກຢູທູບພຣີມຽມ ຫຼື ບັນຊີຫຼຸດລັອກອິນ ບໍ່ແມ່ນ ຖາມມາ ຊ່ອງຢູທູບປິດໂຄສະນາ ຕ້ອງທຳຍັງໄງເຖິງຈະແກ້ໄດ້? ໄມ່ ເຂົ້າໄປທີ່ຢູທູບສະຕູດິໂອ ເລືອກເມນູສ້າງລາຍໄດ້ ເອີນ ເພື່ອເປີດໃຊ້ງານໂຄສະນາ ແລະ ຕວດສອບວ່າວິດີໂອຖືກຕິດເຫຼືອງ ຫຼື ມີບັນຫາລິຂະສິດຫຼືໄມ່. ໂອ້ ປະມານນີ້ ບໍ່ ອັນນີ້ຄືປິດ ບໍ່ ດຽວເຮົາຕັ້ງຄຳຖາມບໍ່ຖືກ ປິດນີ້ຄືປິດ ດຽວເຮົາໄປເປີດຊື່ໆນະ ປິດໂຄສະນາ ເປີດໂຄສະນາຊື່ ໂດນຢູທູບ ຈັກເນາະ ຈັກຫັ້ນແຫຼະ. ກົດໝ່ອງໃດເຮົາກໍຢາກເຮັດໄດ້ເຮົາ ຊ່ອງຢູທູບໂດນແບນ ຕ້ອງແກ້ໄຂຍັງໄງ? ຍື່ນຄຳຮ້ອງອຸທອນ Appeal ທັນທີ ຜ່ານອີເມວແຈ້ງເຕືອນຈາກຢູທູບ ຫຼື ໜ້າຢູທູບສະຕູດິໂອ ຫາກໝັ້ນໃຈວ່າໄມ່ໄດ້ທຳຜິດກົດ. ຂັ້ນຕອນແກ້ໄຂຫຼັກ 1 ເຊັກສາເຫດ ຕວດສອບອີເມວຈາກຢູທູບ ເພື່ອດູວ່າຖືກລະງັບເພາະລະເມີດລິຂະສິດ ຫຼື ຜິດກົດຊຸມຊົນ Community Guidelines. 2 ກົດຍື່ນອຸທອນ ເຂົ້າລິງແບບຟອມອຸທອນໃນອີເມວ ຫຼື ໃນຢູທູບສະຕູດິໂອ. 3 ກຣອກຂໍ້ມູນ ລະບຸໄອດີຊ່ອງ ແລະ ອະທິບາຍເຫດຜົນຢ່າງສຸພາບຊັດເຈນ ພ້ອມຫຼັກຖານຢືນຢັນວ່າ ຄຸນປະຕິບັດຕາມກົດ ຫຼື ຄລິບເກີດຈາກຄວາມຜິດພລາດຂອງລະບົບ. ສີ່ ລໍຜົນ. ປົກກະຕິຈະຊາບຜົນທົບທວນທາງອີເມວພາຍໃນ 2 ເຖິງ 3 ວັນທຳການ. ມັນບອກໄດ້ບໍ່ເດີ ຂໍວິທີປູກແຕງໂມ. ການປູກແຕງໂມໃຫ້ໄດ້ຜົນດີ ມີຫ້າຂັ້ນຕອນຫຼັກດັ່ງນີ້ຄັບ. ໜຶ່ງ ຕຣຽມດິນ, ໄຖພຣວນດິນຜະສົມປຸຍໝັກ, ຍົກຮ່ອງແປງສູງປະມານ 30 ເຊັນຕິເມດ ແລ້ວຄລຸມດ້ວຍພລາສຕິກ ເພື່ອຮັກສາກະທົບຄວາມຊື້ນ. ສອງ ເພາະເມລັດ, ແຊ່ເມລັດໃນນ້ຳອຸ່ນ 4 ເຖິງ 6 ຊົ່ວໂມງ ແລ້ວນຳໄປບົ່ມໃນຜ້າປຽກຈົນຮາກງອກ. ກ່ອນງອກລົງ ຮູ້ຈັກໄໝ ບ່າວລີນ້ຳໜັກກິໂລ? ແມ່ນແລ້ວ. ໄມ່ຊາບຂໍ້ມູນແນ່ຊັດ ເນື່ອງຈາກບ່າວລີໄມ່ໄດ້ເປີດເຜີຍຂໍ້ມູນນ້ຳໜັກສ່ວນຕົວອອກສື່ຢ່າງເປັນທາງການຄັບ. ມັນຂຶ້ນເລີຍ. ໂອ້ ອັນນີ້ບໍ່ ລອງດູບໍ່ຊິ? ປິດ ເກືອບປິດເປີດເຮົານີ້ແຫຼະ. ກົດຄ້າງ ຄ້າງບາດໜຶ່ງ ບໍ່ໄດ້ຈັກ ກົດຈຶ້ງໄວ້ ໃຫ້ເວົ້າ ເວົ້າ ກົດວ່າ ບໍ່ຄິດແນວເວົ້າກະ ອັນຍົກຕົວຢ່າງເດີ. ວິທີລ້ຽງລູກຕ້ອງທຳຍັງໄງ? ເອົາໃໝ່ ເອົາໃໝ່. ໃສ່ ລູກໃຫ້ເຕີບໂຕຢ່າງສົມບູນຂຶ້ນຢູ່ກັບຫຼາຍປັດໄຈ ໂດຍສະຫຼຸບເປັນຫຼັກສຳຄັນໄດ້ດັ່ງນີ້ຄັບ. ຄວາມຮັກ ແລະ ຄວາມອົບອຸ່ນ, ໃຫ້ເວລາສ້າງພື້ນທີ່ປອດໄພ, ຟັງດ້ວຍຄວາມເຂົ້າໃຈ ແລະ ສະແດງຄວາມຮັກຢ່າງສະໝ່ຳສະເໝີ. ການຕັ້ງຂອບເຂດ ແລະ ວິໄນທີ່ເຊີງບວກ, ກຳນົດກົດເກນທີ່ຊັດເຈນ ແລະ ສົມເຫດສົມຜົນ. ສອນດ້ວຍເຫດຜົນແທນການລົງໂທດດ້ວຍຄວາມຮຸນແຮງ. ສະໜັບສະໜູນການຮຽນຮູ້ຕາມໄວ, ສົ່ງເສີມການເລ່ນ, ການສຳຫຼວດ ແລະ ເປີດໂອກາດໃຫ້ເດັກຝຶກຄິດ ແລະ ແກ້ບັນຫາດ້ວຍຕົນເອງ. ເປັນແບບຢ່າງທີ່ດີ, ເດັກຮຽນຮູ້ຈາກພຶດຕິກຳຂອງຜູ້ໃຫຍ່, ທັງເລື່ອງການຈັດການອາລົມ, ຄຳພູດ ແລະ ການປະຕິບັດຕໍ່ຜູ້ອື່ນ. ດູແລສຸຂະພາບກາຍ ແລະ ໃຈ, ໃສ່ໃຈອາຫານການກິນ, ການນອນຫຼັບ, ການອອກກຳລັງກາຍ ແລະ ຮັບຟັງເມື່ອລູກມີເລື່ອງຄຽດ ຫຼື ໄມ່ສະບາຍໃຈ. ອັນນີ້ສຳລັບມືໃໝ່ລ້ຽງລູກນີ້ ມີເບິດ ມີເບິດເນາະ ບອກເບິດ. ລອງມາເບິ່ງອະ ເອົາ ຮູ້ຈັກນ້ອງເມກມືກ້ອງບ່າວຕຽງທອງໄໝ? ຮູ້ຈັກຄັບ ນ້ອງເມກເປັນຕາກ້ອງ ແລະ ທີມງານເບື້ອງຫຼັງຂອງຊ່ອງບ່າວຕຽງທອງ ຢູທູບເບີສາຍວິຖີຊີວິດລຸຍປ່າ ທຳອາຫານ ແລະ ສ້າງຄວາມບັນເທີງສະໄຕອີສານ. ຊີວິດລຸຍປ່າ. ອາດຈະຍັງບໍ່ໄດ້ອອກ ບໍ່ແມ່ນພ້ຽນ ຄືເຮົາບໍ່ໄດ້ເອົາລົງໃນຂໍ້ມູນໃນອິນເຕີເນັດແມ່ນບໍ່? ແຕ່ມັນຊິໄປຈົດຈຳເອົາໂຕສິ່ງທີ່ວ່າ ຄົນເຄີຍເອົາລົງ ແມ່ນ ສະໝ່ຳສະເໝີ ແມ່ນ ແມ່ນ ຈົດຈຳໂຕນັ້ນໄວ້. ຄືວ່າຕຽງທອງນີ້ກໍມີຊື່ໃນຢູທູບເດ້. ມັນເລື້ອຍໆ ຈົນ ຈັກເນາະ. ແຕ່ໂລກພາຍນອກເຮົານີ້ກໍບໍ່ຮູ້ດອກ ຊິມາເຮືອນບ່າວລີມີດອກໄຟຈັກດອກກໍບໍ່ສາມາດຮູ້ໄດ້ ເຈົ້າບໍ່ໄດ້ເອົາລົງ ບໍ່ໄດ້ລົງໃນນີ້ເນາະ. ແມ່ນ ຖ້າໂຮງແຮມນີ້ອາດຈະຮູ້ນີ້ ພິກັດ ແບບພິກັດໂຮງແຮມນີ້ຢູ່ໃສ ຢູ່ທີ່ໄຫນ ມັນກໍເພາະວ່າເຂົາລົງໃນອິນເຕີເນັດເດ້. ເບິດ ມັນຊິລິ້ງກັນເບິດເດ້. ຂົວມິດຕະພາບໄທລາວສ້າງເມື່ອວັນທີເທົ່າໃດ? ສະພານມິດຕະພາບໄທລາວແຫ່ງທີ 1 ໜອງຄາຍ ວຽງຈັນ ເລີ່ມກໍ່ສ້າງໃນດອກຈັນ ດອກຈັນເດືອນຕຸລາຄົມ ພ.ສ. 2534 ດອກຈັນ ດອກຈັນ ຄ.ສ. 1991 ແລະ ເປີດໃຊ້ງານຢ່າງເປັນທາງການ. ຕຳນານຂົວມິດຕະພາບໄທລາວແຫ່ງທີ 2. ແຕ່ມັນກໍຈັກເບິດນັ້ນແຫຼະ. ມັນມີຢູ່ຊຸມນັ້ນນະ ເພງດັງເລີຍເນາະ. ແມ່ນໆ ຕຳນານສະພານມິດຕະພາບໄທລາວແຫ່ງທີ 2 ມຸກດາຫານ ສະຫວັນນະເຂດ ເລົ່າຂານຈາກເຫດການອຸບັດຕິເຫດໃຫຍ່ ຂະນະກໍ່ສ້າງປີ 2548 ທີ່ໂຄງສ້າງຖະຫຼົ່ມ ທຳໃຫ້ມີຜູ້ເສຍຊີວິດຫຼາຍລາຍ ຊາວບ້ານ ໂຄງສ້າງຖະຫຼົ່ມແມ່ນແຫຼະ ເປັນການລົບກວນເຈົ້າທີ່ ແລະ ພະຍານາກ ຈຶ່ງຮ່ວມກັນສ້າງ ພະຍານາກອີກເດ້ ໃຕ້ ຕໍໝໍ້ສະພານ ເພື່ອຂໍຂະມາ ແລະ ຄຸ້ມຄອງໃຫ້ການກໍ່ສ້າງສຳເລັດລຸລ່ວງ. ແມ່ນ ຮູ້ຢູ່ແລ້ວ ອັນໃຫຍ່ໆ ພຸ້ນນະ. ໂອເຄ ເພາະວ່າເອົາລົງໃນອິນເຕີເນັດ. ພີ່ນ້ອງ ມື້ນີ້ກໍມາຕຸ້ມມາໂຮມກັນ ແລ້ວກໍເລີຍມາຖ່າຍຄລິບລົມກັນສັກເລັກສັກນ້ອຍ ພີ່ນ້ອງເອີຍເນາະ. ບ່າວຊຽງນີ້ກໍຫາກໍມາແຕ່ເຊໂປນບໍ່? ເອີ ມາວານນີ້. ກະບໍ່ດີມີຢູ່ເຂດໜຶ່ງໃຫ້ເພິ່ນຮັບຜິດຊອບ ແລ້ວກະໃຫ້ເປັນສະພານບຸນຕໍ່ນະ ຄືໃຫ້ບ່າວຊຽງເພິ່ນເຮັດເຮືອນໃຫ້ແມ່ຕູ້ທີ່ແຂວວອງນະ. ໃຫ້ເພິ່ນເຮັດໃຫ້ ຊິແລ້ວແລ້ວບໍ່ຈັກບໍ່? ເຫຼືອຢູ່ໜ້າຈະສອງຂັ້ນຕອນນີ້ນະ. ເພາະວ່າຂາດໃນ ມຸງແລ້ວບໍ່ຫຼັງຄາ? ໂອ້ ແລ້ວແລ້ວ ແລ້ວແລ້ວ ເຂົ້າປ່າ. ໂດຍ ໂດຍ ບ້ານ ໂດຍ ເພາະວ່າ ສອງຂັ້ນຕອນ. ໂດຍ ມີເອື້ອຍຢູ່ເພິ່ນ ເອື້ອຍບ້ານຕົ້ນເຜິ້ງ ຢູ່ເມືອງຕົ້ນເຜິ້ງເຮົາຫັ້ນແຫຼະ ຢູ່ບໍ່ແກ້ວ ເພິ່ນຝາກເງິນໄວ້ແຕ່ດົນແລ້ວແຫຼະ ໃຫ້ບໍດີຊ່ອຍເຂດນີ້ ແຕ່ບໍດີກະມັນຍັງບໍ່ມີໂອກາດໄດ້ຂຶ້ນໄປ ກະຫຍຸ້ງແດ່ ຫຼົບໄປຫຼົບມາຊ່ວງໜຶ່ງ ກະບ່າວຕຽງລົງລາວໃຕ້ແດ່ ແລ້ວກະເລີຍຝາກບ່າວຊຽງຕໍ່ ບ່າວຊຽງເພິ່ນຮູ້ຈັກຊ່າງຫັ້ນນະ ຮູ້ຈັກຊ່າງ ແລ້ວກະໃຫ້ບ່າວຊຽງເພິ່ນ ຫາບ່າວຊຽງເພິ່ນພາຊ່າງເຂົ້າໄປເຮັດ ຫາຊ່າງເຂົ້າໄປເຮັດ ແລ້ວກະດຳເນີນການ ບໍດີກະມີແຕ່ໂອນເງິນໃຫ້ ຂາດເຫຼືອຫຍັງກະໃຫ້ເພິ່ນໄປຊື້ມາຫັ້ນນະ. ອັນນັ້ນກະຖືວ່າເປັນອີກເຂດໜຶ່ງ ໃກ້ຊິແລ້ວແລ້ວເນາະ. ອັນນັ້ນກະ ອາດຈະບໍ່ແລ້ວມື້ນີ້ ກັບມື້ອື່ນແຫຼະ ເພາະວ່າຊ່າງກະເລັ່ງມື ຫຼາຍໆຄົນກະບໍ່ມີເງິນ ຢາກໄດ້ເງິນຊື້ເຂົ້າກິນ. ເອີ ທຸກຍາກຄືກັນຊ່າງກັນເນາະ ແຕ່ວ່າຢູ່ພຸ້ນເຂົາເຈົ້າເຂົ້າບໍ່ພໍຢູ່ພໍກິນ. ເລັ່ງມືແບບນັ້ນເນາະ ເລັ່ງມືແບບວ່າຢາກໃຫ້ແລ້ວ ຢາກໄດ້ເງິນຫັ້ນແຫຼະ ເວົ້າງ່າຍໆ ກໍໄດ້ ເຂົ້າໃຈຢູ່. ໂດຍ ໂດຍ ໂດຍ. ກັບທາງມັນກໍຢາກເຂົ້າຍາກແດ່ ເຂົ້າຍາກ ມັນເປັນເນີນ. ຄືລົດແບບໂຟວິນນີ້ຊິງ່າຍຢູ່ໃນການເຂົ້າ. ຝົນຕົກນ້ອຍໆນີ້ບໍ່ໄດ້ດອກ. ມັນມື່ນ. ສອງນ້ອງເຂີຍກັບລຸງ ວັນເກີດພ້ອມກັນເນາະ ຄືວ່າເປະແທ້ພີ່ນ້ອງເນາະ. ເອົາລົດກັນແບບດຽວກັນອີກເດ້ ລຸ້ນດຽວ ເກີດມື້ດຽວກັນ. ເອົາລົດກັນລຸ້ນດຽວກັນ. ບໍ່ມີໂຟຈັກຄົນ. ເອົາເມຍເຮືອນດຽວກັນ. ເມຍເຮືອນດຽວກັນ ໝູ່ກັນອີກບໍ່? ແມ່ນ ກໍອັນນັ້ນແຫຼະ ຈັ່ງວ່າຢາກໃຫ້ຊຸມເຈົ້າໄປຢູ່ນຳກັນນະ ກໍເວົ້າຫຍອກເຈົ້ານະ ກັບພັດໄຊ ໃບເຕີຍ ໂບ ເບບີ. ເອົານ້ອງເອກໄປຢູ່ອີກບໍ່? ມີໃຜ ເອົາມາຢູ່ນຳກັນເບິດເລີຍ. ໄປຢູ່ ຄັນໄປກໍໄປ. ໄປແນ່ ແຕ່ວ່າ ເບິດແລ້ວ ເບິດແລ້ວ ຍັງຢູ່ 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 ຍັງຢູ່ໄທເດ້ຊະ ຢູ່ໄທນ້ອງປາຍນະ. ແຕ່ວ່າຢູ່ຄົນລະເຮືອນເດ້. ແຕ່ວ່າ ອ້າວ ກໍໃກ້ກັນຢູ່ແລ້ວຫວາ ຕະກູນດຽວກັນ. ນີ້ມາຢູ່ນຳກັນບໍ່ຫະ? ກໍຢູ່ຄົນລະເຮືອນຄືກັນນະຫວານີ້. ເອີ ເອົາ ບໍ່ພື້ນເຄືອຍາດເນາະ. ບໍ່ພື້ນສາຍເລືອດເນາະ. ບໍ່ວ່າຈະມາຢູ່ນຳເຈົ້າ. ຫາກບໍ່ໄດ້ມາຢູ່ດອກ ໜຸ່ມເມກ ເພິ່ນໄດ້ປຸກເຮືອນໄວ້ແລ້ວເດ້. ປຸກເລີຍເນາະ. ອ້າວ ຕ້ອງມີຂຶ້ນແຫຼະ. ຕ້ອງຄົນພ້ອມຈະໄປຢູ່ນຳເທົ່ານັ້ນນະເນາະ. ກໍມາໄດ້ເລັກໆນ້ອຍໆ ແຕ່ບໍ່ແມ່ນຢູ່ເລີຍນະ. ມາຢາມ ມາຢາມ ໂນ່ນນີ້ນັ້ນ ກໍໄປໆມາໆຊີ້ນະ ໄດ້ຢູ່. ເທື່ອຮັກແຮງ ຮັກເມຍແຮງ ກໍເມຍດຶງມາ ດຶງມາກໍຖິ້ມເຮືອນໃຫຍ່. ໂອ້ ວ່າຕິເຮີ້ຍເນາະ. ອ້າວ ບໍ່ແນ່ ມີຫຍັງແນ່ນອນໃນໂລກ. ຂາຍເລີຍ. ອ້າວ ບໍ່ຂາຍດອກ ກໍປະໄວ້ຫັ້ນແລ້ວມາຢູ່ນຳເມຍນະ. ເອີ ແລ້ວກໍໄປຢາມສວນກາເຟບໍ? ແມ່ນ ເມຍຍົວະວ່າ ດົນໆຈະໄປ ຈັ່ງຈະເມືອຢ້ຽມເທື່ອໜຶ່ງ. ເອີ ເຮືອນຂ້ອຍບໍ່ມີຜູ້ຢູ່ນຳແມ່ ມາໄຖນາ ເຖົ້າ. ໃຈອ່ອນບາດ ໃຈອ່ອນ. ບໍ່ອ່ອນໃຫ້ອຸ້ມລູກມາ ບາງເທື່ອມີລູກເລີຍເດ້. ໃຫ້ລູກ ໃຫ້ບາດນີ້. ເອົາອີ່ຫຼີໃດ ມັນເປັນໄປໄດ້ເບິດໃດ. ເອີ. ມີຫຍັງແນ່ນອນໃນໂລກນີ້ນະ. ເປັນໄປໄດ້ຄືວ່າ. ກະນັ້ນລະບໍ່ ທາສີລະບໍ່? ຍັງ ເນາະ. ກຳລັງໃສ່ປະຕູ. ໄປເຫັນບໍ່ງາມເລີຍ ເລື່ອງຢູ່. ເບິດເທົ່ານັ້ນເລີຍເນາະ. ເບິດເງິນເທົ່າໃດບໍ່ງາມກະ ມັນຈະຄືເວົ້າແຫຼະ. ເຈົ້າບໍ່ໄດ້ເຫັນເລີຍເນາະ. ເຊົາໂຊທາງໜ້າງາມ. ເຈົ້າເຫັນໃນຄລິບ. ເອີ ຕ້ອງໄປເບິ່ງເດີ. ຊົງສະໄຕລ໌ ໂມເດີນຢູ່ ແຕ່ວ່າມັນມີຫຼາຍຊິກແຊັກຊອກແຊັກກັນຫຼາຍມຸມ. ຍາກ ໂຄດຍາກ. ແມ່ນ. ເຮັດນີ້ ໂອ້ ເຂົ້າກັນແລ້ວນະ. ລົງໄປຮອດນີ້ ເຮົາຊິໄປນອນເຮືອນອ້າຍເມກ ເຮົາຊິບໍ່ເຊົ່າຫ້ອງ. ເອົ້າ ບໍ່ທັນແລ້ວ. ກໍບໍ່ຈັກວ່າແຕ່ເວົ້າແລ້ວ ກໍເວົ້າກັນນີ້ແຫຼະ ຈັ່ງເລັ່ງ. ອັນນີ້ໃສ່ຢູ່ນີ້ກໍຄອບແບບນີ້ແລ້ວນີ້ນະ ເພາະວ່າຊິບໍ່ໄດ້ໄປເຊົ່າຫ້ອງ ມັນບໍ່ໄຫວເດ້. ໄປນອນຫັ້ນເນາະ. ແມ່ນ ຊິໄປນອນຫັ້ນໄດ໋ ຄຸຍກັນ. ມັນບໍ່ໄຫວແລ້ວ. ຄັນໄປກໍໄຄແດ່ນະ ອຸ່ນໃຈວ່າ ເອີ ບໍ່ໄດ້ເສຍຄ່າຫ້ອງຫັ້ນນະ. ແລ້ວກໍຕ້ອງເບິ່ງກ່ອນໄດ໋ ເພາະວ່າ ກ່ອນຊິນອນກໍຕ້ອງໄດ້ຄອບ ໄດ້ຂຶ້ນໄດ້ຫຍັງກ່ອນແລ້ວ ມັນໄປນອນດ້ວຍບໍ່ໄດ້. ໂດຍ. ບັດແລ້ວພຸ້ນແຫຼະເນາະ. ແລ້ວພຸ້ນແຫຼະ. ເຮັດຫຍັງຮຽບຮ້ອຍພຸ້ນແຫຼະ ໄປຂໍຫ້ອງນ້ຳ ສວນອ້າຍກໍໄດ້. ເອີ ຫັ້ນກໍມີເຮືອນກັນເນາະ. ເອົາ ມີກັນ ສວນກາເຟກັນ. ອ້າຍແດງເດ້ຊະ ໄປເຝົ້າສວນຫັ້ນນະ. ຮະ? ອ້າຍແດງເດ້. ເອົາ ມັນມີສອງຫ້ອງ. ເອີ ໄປໃຊ້ບໍ່? ມີສອງຫ້ອງໃດ໋. ເຮັດງາມໆເດີລູກພີ່ເດີ. ບໍ່ໄດ້ເຮັດນະ ເຮັດເອົາເອງເດ້ ໃຜຈັ່ງນອນ ກໍຊິໄປເຮັດມັນ. ກໍບໍ່ໄດ້ມີຫຍັງໃນຫ້ອງ ມີຊື່ນີ້ແຫຼະ ແນວອ້າຍບໍ່ໄດ້ນອນເດ້. ໄປເຫັນແລ້ວ ເບົາລີນະ ໄປເຫັນແລ້ວ. ກໍບໍ່ງາມແຫຼະ. ໄປເຫັນແລ້ວ. ກໍຄິດໄວ້ຈັ່ງຊັ້ນ ເພາະວ່າຄືແບບນີ້ແຫຼະ ຄຸຍກັນວ່າ ກໍເລີຍເລັ່ງໃຫ້ນ້ອງເມກ ກໍນັ້ນໄປເຮັດໃສ່ປະຕູປະຕ່າງ ເພາະວ່າຢ່າງໜ້ອຍກໍພໍໄດ້ນອນຫັ້ນແຫຼະ ເພາະວ່າໄປເຊົ່າຫ້ອງບໍ່ໄຫວແລ້ວ ພີ່ນ້ອງເອີຍ ມັນຄືນລະ 200,000 ສອງຄົນກໍ 400,000 ເລີຍ ບໍ່ໄດ້ແທ້ 10 ຄືນ 4 ລ້ານ ຊື້ກິນທີ່ຢາກບໍ່ກ່ຽວ. ເຮົາພັດມັນບໍ່ຄືຮູ້ແລ້ວ ບໍ່ຕຽງພັດຕ້ອງນອນຄົນລະຫ້ອງກັບນ້ອງເມກເນາະ. ແມ່ນ ນອນນຳກັນບໍ່ໄດ້. ມັນບໍ່ໄດ້ຄືກັນ ມັກຢູ່ຜູ້ດຽວອິດສະຫຼະນະ ສະບາຍໆ. ເອີ ບໍ່ຕຽງມັກນອນແກ້ເປີຍນະພີ່ນ້ອງ. ບໍ່ໄດ້ໃສ່ຊົງເລີຍ. ສະລິບເດ້. ສະລິບບໍ່ໄດ້ໃສ່. ບໍ່ໄດ້ບໍ່? ວ່າດອກອັນນັ້ນ. ເອົາ ເວົ້າອີ່ຫຼີ. ມັນຊິບໍ່ຢ້ານເຂົາລວຍຢູ່ບໍ່? ນອນກັບເມຍຄູ່ມື້ນີ້ກໍບໍ່ໄດ້ໃສ່. ເວົ້າຫຍອກ ໃສ່ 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 ແຕ່ວ່າມັກໃສ່ ຂ້ອຍເວົ້າຂໍໂທດເດີພີ່ນ້ອງ ໃສ່ແຕ່ສະລິບ ມັກໃສ່ແຕ່ສະລິບ ຄູ່ມື້ນີ້ກໍໃສ່ແຕ່ສະລິບ ເວົ້າຂໍໂທດນຳ ມັນສະບາຍຫັ້ນນະ. ບໍ່ ฉัນນຶກເຫັນພາບ. ເອົາ ກໍຈະເຫັນ ເຫັນແລ້ວມັນ ເຮົາບໍ່ມັກ ແຕ່ໃສ່ເສື້ອແຂນຍາວໄປນອນບໍ່ຫຼັບ ນອນບໍ່ຫຼັບ ນອນຄູ່ມື້ນີ້ກໍນຳລູກນຳເມຍນີ້ກໍໃສ່ແຕ່ສົ້ງສະລິບນະ. ບໍ່ແກ້ ບາງມື້ແກ້ບໍ່? ຮະ? ແກ້ບໍ່? ກໍບໍ່ແກ້ດອກ ກໍວ່າເວົ້າຕົວະຊື່ ເອີ. ບັອກເຊີບໍ່ລະນະ? ບໍ່ມີບັອກເຊີນະ ບໍ່ມີຮອດບັອກເຊີ ຕະກີ້ຄາວກີ້ນະໃສ່ຢູ່. ອັນແຫຼະທີ່ສາເຫດບໍ່ໄດ້ຢາກນອນນຳໝູ່ກັບອີ່ຫຍັງຫຼາຍໆຢ່າງ ມັນຄ້າຍໆວ່າມັນ ເຮົາບັດ ຈັກຊິນອນຈັກໂມງຈັກຍາມເນາະ. ແມ່ນ ມັນໂລກສ່ວນໂຕສູງນະພີ່ນ້ອງ ເຮົາແບບວ່າ ຄືກັນ ແບບອິດສະຫຼະນະ ເຮົາຢາກນອນຍາມໃດກໍນອນ ຢາກຕື່ນຍາມໃດກໍຕື່ນ. ຄັນຊິໄປນອນນຳກັນແນ່ໆຢູ່ແລ້ວ ຜູ້ນີ້ຕ້ອງນອນກ່ອນນີ້ເບິ່ງ. ແມ່ນ ຜູ້ນີ້ນອນກ່ອນ ໃຫ້ຕື່ນກ່ອນບັດ. ເຮົາພັດຊິຄວກໆຄຽກໆ ບໍ່ທັນນອນພັດ. ຂ້ອຍນອນເທື່ອໜຶ່ງກັບອາຈານລາວ ຕອນນັ້ນແຫຼະ ຢູ່ປາກກະດິງນັ້ນແຫຼະ. ເຊົ່າຫ້ອງນອນນີ້ ຈັກໄປຕອນດຶກເດ້ ໄປນັ້ນມາແລ້ວຂ້ອຍກໍນັ່ງນອນຫຼັບເນາະ ນັ່ງເມື່ອຍ ອວກ ອວກ ອວກເດ້ ອາຈານລາວເດ້. ເອີ ເປັນຫຍັງ? ຈັກແລ້ວກໍໄດ້ແຕ່ຖາມລາວເດີ ຂ້ອຍກໍໄດ້ແຕ່ຖາມລາວ ວ່າຂຶ້ນເທບໂປນນັ້ນ ລາວເປັນຫຍັງນອນກັບຕຽງຢູ່ປາກກະດິງ ລາວຄືອວກ. ໂອ້. ລາວຮາກນະ. ແຕ່ວ່າ ແລ້ວບັດນີ້ເຮົາຕື່ນກໍບໍ່ໄດ້ວ່າຫຍັງດອກ ແຕ່ວ່າເຮົາຕື່ນ ເຮົາຕື່ນແລ້ວເຮົານອນບໍ່ຫຼັບເລີຍນະ. ປຽບທຽບແຄ່ວ່າ ມັນມີຄົນໜຶ່ງຄົນຫຍັງຊະ ແບບ ຍົກຕົວຢ່າງຄືນ້ອງນີ້ໄປນອນນຳອ້າຍນີ້ ຜູ້ສາວຖ້າໂທມາ ຜູ້ສາວນ້ອງໂທມາ ຄຸຍກັນ ເອີຍ ເຖົ້າງໍແງງຊີ້ນະ ອ້າຍນອນບໍ່ຫຼັບແລ້ວບາດນີ້ ອັນແລະກໍໄດ້ຕື່ນເດ້ ອັນນ່າ ມັນເປັນແນວນັ້ນ. ຄືແບບຕີງຕຽງແຮງນີ້ກໍ ແມ່ນ ບໍ່ໄດ້ ບໍ່ໄດ້ ບໍ່ໄດ້. ອັນນີ້ຄົນນອນຫຼັບຍາກນະ. ຂະໜາດຫຼານມານອນນຳມື້ນະກໍຍັງ ໂອ້ ບໍ່ໄຫວ ອຸ້ມໄປໃຫ້ແມ່ຄືນນະ. ນອນຊຸມື້ນີ້ກັບລູກກັບເມຍກໍຍັງນອນຄົນລະຕຽງໄດ໋. ເອົ້າ ບໍ່? ເອີ ຢູ່ຫ້ອງມີສອງ ປານນັ້ນບໍ່ເອື້ອຍ. ເອີ ໄກຖາມມຶງກວ່າ ເອີ ບໍ່ໄດ້ນອນນຳກັນເດ້. ເອີ ເອີ ນອນຄົນລະບ່ອນ. ເຮົາໂລດເມຍຈະເອົາຜ້າຫົ່ມມາອີກອັນໜຶ່ງກໍບໍ່ໄດ້. ເອີ ບໍ່ໃຫ້ ຫົ່ມດຽວກັນ ຢາກໃຫ້ໃຊ້ຜ້າຫົ່ມນຳກັນ. ເພິ່ນຢ້ານບໍ່ກອດເພິ່ນ. ໂອ້ ແນວນັ້ນເນາະ ໃຫ້ຫົ່ມຜ້ານຳກັນ. ຕາຍ ຜ້າຫົ່ມກໍບໍ່ອຶດແລ້ວນຳເຮືອນນະ ແຕ່ວ່າໃຊ້ອັນດຽວ ເອີ ໃຊ້ອັນດຽວ. ດຶງກັນໄປມາເລີຍ ດຶງລົງໄປລົງມາຢູ່ຫັ້ນແຫຼະ. ມັນແບບວ່າມັນບໍ່ໄດ້ເດ້ ບໍ່ຕຽງແຕ່ໃດມາຈັກເປັນຫຍັງນະ ມັນແບບ ມັນເປັນຄົນທີ່ແບບນອນຫຼັບຍາກນີ້. ເອີ ບໍ່ຄືດອກ ບໍ່ໄດ້ຍິນແຕ່ໝູ່ແລ້ວເວົ້າວ່າ ໂອ້ ຫຼິ້ນໂທລະສັບຢູ່ກໍແບບ ໂທລະສັບຈົນຫຼຸດມືນະ ບໍ່ໄດ້ດອກ ນັ້ນນະ ຍອມ. ນັ້ນແຫຼະ ພີ່ນ້ອງກໍວາງແຜນໄວ້ນັ້ນແຫຼະ. ກະອັນ ຄືຄູ່ມື້ນີ້ກະຍັງມີງົບເຮັດຕໍ່ຢູ່ບໍ່ ຫຼືວ່າເບິດລະ ງົບນ້ອງເຮືອນນ້ອງເມກ? ມີຢູ່ ຍັງໄດ້ຢູ່ເນາະ. ໄປເລື້ອຍໆນະ ເທື່ອເລັກເທື່ອໜ້ອຍ ໄປເທື່ອລະໜ້ອຍນະ. ມີແຕ່ມັນບໍ່ຄົບນະ. ໂດຍ ເວົ້າປະມານວ່າ ສົມມຸດວ່າ ຄືຜູ້ໃຫຍ່ເພິ່ນຊ່ອຍໜ້າຕ່າງໄປເທື່ອລະນີ້ນີ້ ແຕ່ວ່າຍັງຂາດຕົວສີ ຍັງຂາດຕົວກະໂຫຼ ແລ້ວແບບຊີ້ນະ ມັນໄປເພດານ ດອກໄຟຫຍັງຊີ້ນະ ມັນໄປເທື່ອລະຂັ້ນຕອນນະ. ແຕ່ມີຄົບເລີຍນະ ຍັງບໍ່ມີ ຍັງ ປະມານນັ້ນ. ມັນບໍ່ຄືເຮືອນນ້ອງນ້ອຍເດ້ເນາະ ເຮົາອ່ານເຫັນແບບວ່າປັບໆ ອັນນີ້ການເຫັນຄືກັນ ອ່ານເຫັນ ອີກປະມານ 3-4 ແສນນະພໍ 3-4 ແສນບາດ ຕ້ອງໄລ່ເບິດເລີຍ ເພດົງເພດານເນາະ ປະມານ 4 ແສນ ລ້ານບາດ ຮອດແລ້ວ ບໍ່ເຫຼືອແລ້ວນະ ລ້ານປາຍພຸ້ນແຫຼະ. ຄືວ່າເນາະ ຢູ່ພຸ້ນຄ່າສ້າງກໍຍັງ 50 ລ້ານ 60 ລ້ານເລີຍ ເອົາມາສ້າງໃຫ້ແລ້ວນະ. ຄ່າສ້າງກໍເຄິ່ງຄ່າໂລດນະ ແພງເນາະ. ຄ່າເຄື່ອງກໍພໍເຄື່ອງບໍ່? ເຄື່ອງກໍແພງ. ໂຄດກວ່າຫຼາຍ ເຂົາພາໄປຊື້ຢູ່ປາກເຊມື້ນັ້ນ ລົງໄປລຸ່ມກໍໄດ້ ໄດ້ ໄດ້ ໄດ້. ນີ້ແຫຼະ ຖ້ານອນນຳກັນກໍບໍ່ໄດ້ນະ. ລົງໄປເລີຍຕິ ລົງໄປ ໄປເລີຍອ້າຍເດີ. ຄຸຍຫັ້ນແຫຼະ ກໍແມ່ນຢູ່ ຖາມຕອນນ້ອງເມກເພິ່ນກໍວ່າຄ່າເຄື່ອງນີ້ ໂອ້ ໂຫດແຮງ. ພາໄປຊື້ປະຕູຫ້ອງນອນນີ້ແຫຼະ ສອງຫ້ອງເບິດ 20,000 ປາຍບໍ? ຕູຊີ້ເດ້ ໂອ້ຍ ຕູ ໂຫດດີ ເກີນ ສະເພາະແຕ່ຜັກຕູຊື່ນະ ຜັກຕູບ່ອງຢ້ຽມ ຜັກຕູຫ້ອງນອນ ຜັກຕູຫ້ອງນ້ຳ ຜັກຕູໃຫຍ່ ລວມເບິດເຮັດເຮືອນໄດ້ຫຼັງໜຶ່ງນະ ເຮືອນຫຼັງນ້ອຍ ອັນໃດແສນປາຍເນາະ. ແມ່ນ ແພງອີ່ ແພງແລ້ວ. ເອົາຄົບເບິດນັ້ນໃດ. ຈະເຮັດເຮືອນນ້ອຍໆໄດ້ຫຼັງໜຶ່ງນະ ແຕ່ວ່າກໍບໍ່ຕິ ວ່າພື້ນເຮົາຈະເອົາໄມ້ທຳມະດາໃສ່ນີ້ກໍໄດ້ ແຕ່ວ່າຢາກໄດ້ງາມເດ້ ຢາກໄດ້ວັດສະດຸທີ່ມັນງາມ ເຮືອນເອງນະ ເຮືອນເຈົ້າຂອງເອງນະ ວ່າງ່າຍ. ແຕ່ເພດານເຮົາກໍຊິບໍ່ເອົາແບບນີ້ ແຜ່ນລຽບມາຍິງໃສ່ຊື່ແບບ ແມ່ນບໍ່ລະ? ອັນນີ້ມັນກໍຊິບໍ່ແພງນີ້ ບໍ່ແພງປານໃດ. ເດີ ແຕ່ຢ່າງໜ້ອຍມັນກໍຕ້ອງແບບຄືຢູ່ໃນຮ້ານຄ້າຂ້ອຍຫັ້ນ ແມ່ນບໍ່? ເປັນຫຼຸມແດ່ ມັນຕ້ອງແບບນັ້ນ ມັນຈັ່ງຊິເຂົ້າກັນເນາະ. ເມື່ອຍເດ້ ເຂົ້າໃຈ ເຂົ້າໃຈ. ກະໂຫຼນີ້ກໍຊິບໍ່ເອົາແບບນີ້ ແມ່ນບໍ່ລະ? ອັນນີ້ມັນຖືກນີ້ ທຳມະດາ ໂຕແມ່ໃຊ່ ເຮົາກໍຮູ້ຢູ່ ໂຕມັນຖືກກໍບໍ່ເອົາ. ໃນເຮືອນເຮົາເດ້ ເຮົາຈະເຮັດຄັ້ງໜຶ່ງໃນຊີວິດນີ້ນະ ກໍປະມານນັ້ນແຫຼະ. ເຮັດແລ້ວເຮັດເລີຍເນາະ ແລ້ວກໍເລີຍແຫຼະ ເຮັດແລ້ວເຮັດເລີຍ ຕາຍພຸ້ນແຫຼະ ເຮືອນດິນຊັບ ບໍ່ໄປງ່າຍດອກ. ເຕັມທີ່ກໍຫຼັງຄາຮົ່ວນັ້ນນີ້ກໍສ້ອມເລັກໆນ້ອຍໆຊື່ ແຕ່ວ່າໃຫ້ດິນນີ້ເພື່ອຊິຜຸພັງ ໂອ້ ແລ້ວ ຍາກ ແລ້ວປະມານນັ້ນ. ດິນຈີ່ຕອນກໍ່ກັນເນາະ. ໂດຍ ດິນຈີ່ ທີແລກຊິເອົາບລັອກນຳ ແຖວນັ້ນໂຮງງານບລັອກບໍ່ຫຼາຍ ທົນສຸດແລ້ວຈີ່. ຂະໜາດເພິ່ນກໍ່ລຽງກັນຊື່ ເຫັນບໍ່? ບັດວ່າຮ້າງຫຍັງນີ້ກໍເປັນຮ້ອຍໆປີຍັງເປັນ ບໍ່ເຈື່ອນ. ອັນນີ້ກໍເນາະນີ້ ບໍ່ງ່າຍເດ້ ຢູ່ລີຈົນເຖົ້າຍັງບໍ່ເພ. ນອກຈາກກະເບື້ອງຫັ້ນ ແມ່ນ ບາງທີ ຫຼັງຄາ ຄິດວ່າປ່ຽນ ກໍປ່ຽນໃໝ່ອີກ. ຕົວລຸ່ມນີ້ແລ້ວ ແຕ່ປູກະໂຫຼຊິແລ້ວແລ້ວນີ້ ເຮັດຫຍັງ. ເວົ້າຂໍໂທດ ມາພີ້ມັກໄປແບບນີ້ເນາະ ຂໍໂທດເດີ. ນີ້ ຟໍຈູເນີນີ້ ຟໍຈູເນີ ຜູ້ນີ້ບີເອັມ ມາພີ້ເປັນຟໍຈູເນີນີ້. ໂອ້ ມັກໄປແບບນີ້ເນາະ ເນາະ. ເອົ້າ ຄວາມຝັນເພິ່ນ ຄວາມຝັນແຕ່ລະຄົນບໍ່ຄືກັນ. ບ້ານ 2 ລ້ານ 2 ລ້ານ 8 3 ລ້ານຊະ. ຂອບຊຳເນາະ ເທາະລໍເບິ່ງລຸ້ນໃໝ່ ມັນຊິເປັນຈັ່ງໃດ ຟໍຈູເນີ. ຢາກເບິ່ງຕົວໃໝ່ພຸ້ນແຫຼະ ແຕ່ຫາກແລ້ວໄດ້ບໍ່ເບິ່ງຊື່ແຫຼະ ຄືດຽວນີ້ກໍເບິ່ງຊື່ແຫຼະ ຊ່ອງກໍໄປແລ້ວ ໄດ້ແຕ່ເບິ່ງຫັ້ນແຫຼະ ເບິ່ງອີ່ຫຼີ. ກິນຍັງວ່າ ດື່ມໃສ່ເກັບຫ້າເກັບສິບໃສ່ ອອກມາເຫຼືອໃຈເດ້ພີ່ນ້ອງ ຜູກຄໍຕາຍ. ຢ່າ ແລ້ວຍັງນ້ອຍຢູ່ຫັ້ນນະ ແດງອຳໆຢູ່ຫັ້ນ. ຂາຍດິນຂາຍດອນນຳນັ້ນໄດ້ກິນ ບໍ່ໄດ້ເດ້. ຢູ່ເນາະ ເຫຼືອໃຈເນາະ ວ່າແລ້ວກໍບອກ ເຫຼືອໃຈເດ້ ເຫຼືອໃຈ ຢູ່ ຄວາມຝັນເຮົາຕັ້ງໄວ້ນູ້ນນີ້ນັ້ນໄດ້ເດ້ ເຫຼືອໃຈອີ່ຫຼີ. ໃຜບໍ່ທັນໂດນນະ ບໍ່ຮູ້ດອກ. ນັ້ນແຫຼະ ຖ້າເບິ່ງເດີ ຊ່ອງເຈົ້ານະ ຖາມ ເວົ້າຄືຊິໃຫ້ລຸງໂດນ ເພິ່ນຈົດຊື່ໄວ້ແລ້ວ. ຍັງລໍຄິວເນາະ. ເພິ່ນຈົດຊື່ໄວ້ແລ້ວ. ແຕ່ວ່າຄວາມຄິດຂອງຂ້ອຍເດີ ຄວາມຄິດສ່ວນໂຕຂອງຂ້ອຍນະ ຍັງຊິມີຄົນໂດນອີກຢູ່ໃນທີມງານເຮົາ. ແມ່ນ ຄິດວ່ານະ ຄິດຊື່ໆນະ ແຕ່ບໍ່ຮູ້ວ່າໃຜ ເພາະວ່າມັນຖ່າຍຄລິບໄປແນວດຽວ ໃນທາງດຽວກັນ ແນວດຽວກັນ ແນວດຽວກັນ. ແລະມັນບໍ່ຮູ້ວ່າມັນໃຜຊິຖືກຄວາມສ່ຽງໃນນັ້ນ ຕອນນັ້ນ ຜູ້ໃດລອດກໍຖືວ່າຜູ້ນັ້ນບຸນຫຼາຍນະ. ພະຍາຍາມຫາລາຍລົບອອກ ທີ່ເຄີຍຖ່າຍເດັກ ກ່ຽວກັບເດັກ ລາຍລົບອອກໂລດ ບໍ່ຕ້ອງເສຍດາຍມັນ ລາຍລົບອອກໂລດ. ມັນກໍເຫັນວ່າຂຶ້ນຕວດສອບແລ້ວນີ້ກະເນາະ. ຕວດສອບເບິດແຫຼະ ຕວດສອບເບິດ. ຖ້າບໍ່ຕວດສອບມັນຕ້ອງຂຶ້ນແບບນີ້. ດຽວມັນຊິຂຶ້ນ ອັນຄືບໍ່ຕຽງວ່າຕົວ S ນີ້ເດ້ນີ້ ຕົວ S ນີ້ນີ້ ຂຶ້ນ ຂອງເຈົ້າບໍ່ໄດ້ຂຶ້ນແມ່ນບໍ່? ຢູ່ໃສນີ້? ກໍຫຼັງບ້ານ ເຈົ້າເຂົ້າໄປຫຼັງບ້ານເຈົ້າເບິ່ງ. ເລີ່ມພະວາ ແລ້ວ ລາວກໍຈັກຢູ່ດອກ. ເອົ້າ ລາວບໍ່ຈັກ. ເອົາ ຂຶ້ນຢູ່ໃດເຮີ້ຍ? ຂຶ້ນບໍ່? ຂຶ້ນແລ້ວ. ລອດຊັ້ນ. ບໍ່ ຂຶ້ນກໍໄດ້ ຂ້ອຍຄິດວ່າຢູ່ໝ່ອງທາງຢູທູບພຸ້ນ. ບໍ່ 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 ແຕ່ວ່າຂອງເຮົາອັນນີ້ມັນເປັນແບບນີ້ເດ້ເຮີ້ຍ ລອດບໍ່ແບບນີ້? ຮະ? ບໍ່ກ່ຽວກັນບໍ່? ກົດເຂົ້າມາແລ້ວເປັນແບບນີ້ເດ້. ຕົວ S ກົດເຂົ້າໄປ ມັນຍັງ ກົດ ກໍບໍ່ເປັນຫຍັງບໍ່ ອັນນີ້ກໍຄືກັນ. ບໍ່ເປັນຫຍັງດອກແມ່ນ. ແຕ່ທາງນອກມັນຂຶ້ນ. ແຕ່ຂອງຂ້ອຍພະວາຕອນນີ້ນະ ເພາະມັນເຊື່ອມກັນຂອງຂ້ອຍ ເຊື່ອມກັບຕົວພໍ່ນ້ອງຢູລິຫັ້ນ ຕົວມັນຖືກປິດຫັ້ນ ພະວາຕົວນີ້ແລ້ວດຽວນີ້ນະ. ທີ່ພະວາຢູ່ນະ. ບໍ່ເຊື່ອມ ບໍ່ເຊື່ອມກະ ຊິເວົ້າແນວໃດຕິ? ເຊື່ອມບໍ່ເຊື່ອມກໍປິດ ຂ້ອຍວ່າ ເພາະມັນສະແກນໃບໜ້າເຮົານີ້ນະ. ຕົວນີ້ແຫຼະສຳຄັນ ເບິ່ງຄັກລະ ມີທາງດຽວຄືເຮັດໄປເວົ້າຫັ້ນ ບໍ່ພະຍາຍາມບໍ່ເປີດໜ້າເຮົາຫຼາຍ. ໂຄໂລຢູ່ນີ້ ໂຄໂລກໍໄດ້ຢູ່ນີ້ ຫຼາຍຄົນ ຫຼາຍຄົນ ເຮົາຢືນຜູ້ດຽວນະ ນັ່ງເວົ້າ ໂຕນັ່ງເວົ້ານະ. ສຳຄັນເລີຍ ເນາະ ສຳຄັນ. ມື້ນັ້ນກໍຈັບເມຍມານັ່ງເວົ້ານຳຢູ່ ມື້ນັ້ນກໍ ຖ້າຖ່າຍລູກໃສ່ເຕົ້າກໍໃຫ້ລູກກັບເມຍນີ້ ເຮົາເປັນຄົນຈັບນະ ເຮັດຫັ້ນເຮັດນີ້. ນຳສະເໜີໂດຍຕົງເລີຍນະ ອາຈານ ມັນຍັງຢູ່ເນາະ. ອໍ ສຳລັບຄວາມຄິດຂອງຂ້ອຍນະ ຂ້ອຍຊິເຮັດແບບຊີ້ ຂ້ອຍຊິເຮັດ ກະໃຫ້ມັນຕັດເງິນໃຫ້ໄດ້ ຊິລົບອອກໂຕເຮົານັ່ງເວົ້າ. ມັນກໍຊິຕວດສອບຄັກແນ່ແຫຼະ ມັນຊິປິດ ມັນຊິ ແມ່ນໆໆ ກໍບໍ່ໄວເດ້ ເບິ່ງການເຄື່ອນໄຫວຂອງຜູ້ ເຫິງເຕີບຢູ່ ເຄື່ອນໄຫວສະໝ່ຳສະເໝີນະ. ເຫິງເຕີບຢູ່ ເກືອບກວ່າເພິ່ນຊິປິດກະເປັນເດືອນໆຄືກັນເດ້ ເພິ່ນກະແບບນີ້ ແມ່ນ ແມ່ນໆ ຄືນີ້ກໍສະຫຼັບໄປນີ້ ຄລິບນີ້ຂອງເຈົ້ານີ້ ນີ້ນ້ອງເມກ ນ້ອງເມກ ຂ້ອຍ ປ່ຽນກັນນະເນາະ. ອັນນີ້ກໍສະຫຼັບໄປອີກ ອັນນີ້ກໍນ້ອງເມກນະ ຊິສະຫຼັບໄປຊີ້ນະ. ບັດຄືຂ້ອຍໄປນີ້ກໍບໍ່ເຫັນໜ້າຂ້ອຍ ມັນກໍໄປ ໄປສົ່ງເຂົາຢູ່ໄສນີ້ ໂຕເຫັນໂຕບໍ່ ນີ້ກໍນ້ອງສາຍໄໝນີ້ກໍບໍ່ໄດ້ເຂົ້ານຳ ໄປຊີ້ແຫຼະ ປະມານນັ້ນນະ. ໂຕນັ່ງເວົ້ານີ້ຊິລົບອອກ ເລີ່ມແລ້ວ ເລີ່ມພະວາແລ້ວ ເລີ່ມຫາແລ້ວ ເລີ່ມຫາຄົນແລ້ວ ບຶດ ບຶດ ຂອງເຈົ້າກະ ຫຼາຍຄລິບ ຄືກັນຫັ້ນແຫຼະ 6,000 ເນາະ ຄືກັນ. ຍາກ ຂ້ອຍກໍບໍ່ໄດ້ຄິດຢາກລົບໄດ໋ ແຕ່ກີ້ຕອນມັນທັນໄດ້ເກີດ ກໍຄິດວ່າມັນ ຄືຊິບໍ່ເປັນຫຍັງຕິ? ກໍຄິດຢູ່ ແຕ່ວ່າມັນຈັກຊິລົບຕົວໃດຫັ້ນນະ ມັນຫຼາຍ ມັນຫຼາຍແຮງ. ກະຖ້າຮູ້ວ່າມັນຊິຕາມມາຄັກແນ່ນີ້ ກະຊິຈຳໃຈຫັ້ນແຫຼະ ແຕ່ກະບໍ່ຄິດນະ ຄິດວ່າ ຄິດໂຕໝັ້ນໃຈ ແຕ່ວ່າຄົນລະເສັ້ນໂນ່ນນີ້ນັ້ນ ກະຊິລອດຢູ່ດອກວ່າ ຢູ່ ເຮົາກໍບໍ່ຄິດວ່າມັນໂຕຊິສະແກນໃບໜ້ານີ້ ແຕ່ຫາກລົບອອກກໍບໍ່ລອດດອກ ເພາະວ່າມັນຈັບໃບໜ້າເຮົາເດ້ ແມ່ນ ບໍ່ລອດ ຈົນກວ່າຊ່ອງມັນສົມບູນ ມັນຈຶ່ງຊິເປີດໄດ້. ເຮັດໄປນີ້ແຫຼະ 2 ເດືອນ ບໍ່ໃຫ້ເຄື່ອນໄຫວຫຍັງນະ ບໍ່ໃຫ້ເຄື່ອນໄຫວໃນຢູທູບ. ມັນຊິເຮັດແບບນີ້ເນາະ ວ່າໄດ້ກໍເປັນຕາຊັງອີ່ຫຼີເນາະ. ໂອ້ຍ ມັນເຮັດ ມັນຄືເຮັດແນວນີ້ ເວົ້າສູ່ມັນຄືເຮົາປິດຕົວໃດ ປິດຊ່ອງໄປເລີຍ ເຮົາຕັ້ງໃໝ່ດີກໍຍັງໄຄເນາະ ເຮົາເຮັດໄດ້ນະ. ແຕ່ນີ້ບໍ່ໃຫ້ເຮົາເຄື່ອນໄຫວອີກ ມັນແບບອີ່ຫຍັງ ກະດົກກະດິ. ເອົາຊະບໍ່? ຈັບພາບດິ. ຢ່າເດ້ ຊ່ອງຂ້ອຍເດ້ນະ ຕາມໄປຜິດອີກ. ບໍ່ ໄປປິດຊ່ອງຂ້ອຍພີ້ ຈັບພາບໜ້າຂ້ອຍເດ້. ມາໂລດ ປິດຊະ ໄປຫາປູກໝູຄືເກົ່າກໍໄດ້ດອກ. ດຽວວ່າຊັ້ນ ໄປລິບຂ້າງອີກໜ້ອຍເດ້ ຂ້າງກໍຂ້າງໄດ້ເຮັດເດ້. ໄປເທດອັງກິດຄືນ້ອງນຸ່ນ ເທດອັງກິດຄືນ້ອງນຸ່ນ ຄືເວົ້າແນວໃດເນາະເຮີ້ຍ. ເງິນປອນນັ້ນນະເນາະ ເງິນອັນອັງກິດເນາະ. ສູງເດ້ ເງິນຄ່າສູງ. ແລະ ມານັ່ງໂອ້ນັ່ງລົມກັນພີ່ນ້ອງເອີຍເນາະ. ນີ້ກະວັນເກີດສອງເຂີຍພ້ອມກັນເດີ. ລຸງເຮີມເພິ່ນເຂົ້າປ່າວ່າຊັ້ນ ໄປຫາກິນ ໄປຫາຂອງປ່າ. ໂອ້ ຕົ້ນແຕ່ເຈນບໍ່? ຊິຕີ 1 ເດ້. ເນາະ ຂອງປ່າຂາຍ. ໂອ້ ຊິບ່າຍໂມງແລ້ວບໍ່ນີ້? ອໍ ໂທ້ ອັນນີ້ແຫຼະສົມຄວນແກ່ເວລາພີ່ນ້ອງເອີຍເນາະ. ມາ ບ່າວຊຽງ ມາ ຂ້ອຍຊິຜູກແຂນໃຫ້ມາ. ຜູກຫຍັງນະ? ເອົາ ຜູກຮອດມື້ ຜູກຫຍັງ? ບໍ່ ຮອດມື້ຮອດຍາມມັນກໍຕ້ອງຜູກ. ຮອດມື້ຮອດຍາມ. ບໍ່ ເອີຍ ຢ່າເວົ້າຊັ້ນ. ເພາະວ່າບ່າວລີນີ້ກໍຫາບ່າວຊຽງນະ ເຮັດເຮືອນເຮັດຊານຕໍ່ໃຫ້ພີ່ນ້ອງເອີຍ ກະຜູກແຂນໃຫ້ໜ້ອຍໜຶ່ງ ປີລະເທື່ອ. ໂອ້ຍ ມາ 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 ຜູກ ເອີຍ ເວົ້າຊັ້ນເຖາະ ມາ ຜູກນຳກັນໄດ້ ຊັ້ນຜູກກັນ ຢູ່ດີມີແຮງ. ເອົາ ຜູກກະຜູກ ເຈົ້າຈະຜູກຂ້ອຍກະຜູກ ຊິເປັນຫຍັງ? ຕຽມຈະຜູກຄໍຂ້ອຍ. ເອີ ຜູກແຂນນະ. ມາ ຂອບໃຈ ຢູ່ດີມີແຮງເດີເນາະ. ທາງລຸງເດ້ນີ້ ເປັນຫຍັງນີ້ເນາະ. ວັນເກີດເຈົ້າກະໃຫ້ໂຊກໃຫ້ໝານ ໃຫ້ລ່ຳໃຫ້ລວຍ. ຈັກປີປີນີ້? 33 ປີ. 33 ປີເນາະ. ໃຫ້ຢູ່ດີມີແຮງ ໃຫ້ຍອດວິວປັງໆເນາະ ໃຫ້ເບິດໜີ້ເບິດສິນໄວໆ ໃຫ້ລ່ຳລວຍລ່ຳລວຍນັ້ນແຫຼະເດີ ຢູ່ດີມີແຮງ. ສາທຸ. ເປັນໜີ້ຫຍັງເຈົ້າ? ຫຼາຍຢ່າງຢູ່ເດ້. ບໍ່. ບໍ່ດີນີ້ກໍຍັງ ເອົາ ຊີ້ມາຂ້ອຍອີກແລ້ວ. ເອົາ ເຈົ້າໜີ້ ບໍ່ໄດ້ທວງໃດ໋ ບໍ່ ບໍ່ ບໍ່ໄດ້ທວງ. ແຕ່ວ່າ ເວົ້າຄືຊິກິດໃຈກັນຢູ່ຕິ. ບໍ່ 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 ເບິດໜີ້ເບິດສິນໄວໆ ບໍ່. ຂໍນັບຂໍຄືນນະ. ໂອ້ຍເນາະ ນັ້ນແຫຼະ ກັນແລ້ວອະ ມີເຮົາເນາະ. ແລ້ວພາເຮັດ ຜູກກັນກັບໄປກັບມາບາດນີ້. ເອົາ ໂອ້ ກັນແລ້ວນະ ຍັງລຶກແທ້ນີ້ ແພງກັນແລ້ວເນາະ. ໂອ້ ຊຶ້ງນີ້ຂ້ອຍຊິໃຫ້ ປີໜຶ່ງ ເພິ່ນວ່າເຮົາກໍບໍ່ໄດ້ຄ່ອຍຢູ່ນຳກັນ ເພິ່ນຊິໄພກັນສອງລຸງ ນັ້ນເພິ່ນ ຢູ່ຄູ່ກັນກໍໄດ້. ມັນແກ້ບໍ່ໄດ້. ຫອມແກ້ມເດີ. ຮະ? ຫອມແກ້ມເດີ. ວ່າດອກໂຕກະ ວ່າເລີຍ ແກ້ບໍ່ໄດ້ເລີຍເຮີ້ຍ. ໃຊ້ຜາຍຢູ່ຫັ້ນ ເຫັນບໍ່ ຜາຍຢູ່ຫັ້ນນະ. ເອົາມາ ຢູ່ ມາລຸງມາ ແລ້ວ ຮັກແພງກັນ ມາພີ້ນະ ເນາະ. ມັນຈະປິ່ນກວ້າງກະເປົາ. ແຕ່ວ່າມາລີກໍຫາບ່າວຊຽງເພິ່ນເຮັດເຮືອນໃຫ້ໄດ້ເປັນຫຼັງນະ ພີ່ນ້ອງ ເພິ່ນກໍທ່ຽວໄປທ່ຽວມາ. ຕ່າງ ບໍ່ໃຊ້ເງິນຂ້ອຍກໍໄດ້ຕິບໍ ຫັ້ນນະ ຫ້າມປັດຈຸບັນນັ້ນນີ້ອີກເນາະ. ໂຕບໍ່ໃຊ້ຕິ. ເອີ ມັນແບບໜຶ່ງອີກຫັ້ນນະ. ໃນນັ້ນນະມັນເປັນ ໂອ້ ເຢ້ ຕົວຊິງເດ້. ຄວາມຮັກຄວາມແພງໄດ້ພີ່ນ້ອງເນາະ. ແຮງເວົ້າໃຫ້ຊຶ້ງ ໃຈຫຼາຍສິ່ງຫຼາຍຢ່າງຄືກັນເນາະ. ແມ່ນວ່າຫາເຮົາກໍໄດ້ງານຄືກັນນະ. ມັນຂຶ້ນຢູ່ບໍ່ແຫຼະ? ບໍ່ຂຶ້ນກໍບໍ່ເປັນຫຍັງ. ກໍເຮົາ ເອົາບຸນເນາະ. ເອີ ກໍມັນ ມັນເພື່ອພີ່ເພິ່ນເນາະ ເພິ່ນເບິ່ງນຳກັນ ປ່ຽງໆ ເຮົາກໍຊິຍິນດີນຳຢູ່ນີ້ ເບິ່ງກໍຄືວ່າດຳເຫຼຢູ່. ກໍມີແດງມີຂາວແດ່ເນາະ. ເອີ ເປັນຫຍັງດອກເນາະ. ເອົາ ຂອບໃຈຫຼາຍໆເດີ. ເດີ ເອົາ ໃຫ້ຄົນນີ້ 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 ຈັບບໍ່ແນ່ ຈັບບໍ່ ຈັບ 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 ຈັບ. ຄືວ່າຂວັນເຮືອນຂວັນຊານເນາະ ຂວັນເຈົ້າທີ່ເຈົ້າທາງ ຂວັນຢູ່ໃນເຮືອນໃນຊານ ກໍຂໍໃຫ້ປົກປ້ອງຮັກສາເນາະ ປ້ອງຄອບຄົວ ວ່າຊິເຮັດການງານຫຍັງກໍໃຫ້ຮຸ່ງເຮືອງຈະເລີນກ້າວໜ້າເດີ ໃຫ້ມັນດີເປັນທີ່ເພິ່ງພາຜູ້ຄົນມາກມາຍ ແລ້ວກໍທັງທີມງານນຳກັນ ໂດຍ ເນາະ. ຂອບໃຈຫຼາຍໆ ແພງກັນເດີເນາະ ໃຈຫຼາຍ ໂດຍ ໂດຍ ກວດໄດ້ມາບາດໜຶ່ງມາ. ໂດຍ ນ້ຳຍັງບໍ່ທັນໄດ້. ເອີ ວ່າ ສ່ຽວໄດ້ນີ້ ສ່ຽວໄດ້ນີ້ນະ ສ່ຽວລຸງ ໂອ້ ລຸງສ່ຽວ ລຸງສ່ຽວ ເອີ ເວົ້າຫຍອກເມຍເພິ່ນຢູ່ກີ້ນີ້ ຮູ້ຈັກກັນເບິດ. ຫວານບໍ່ ຫວານບໍ່ແກ້ ຕັບໄຕໄສ້ພຸງນີ້ ແກ້ບໍ່ແກ້. ຕັ້ງແຕ່ອະດີດຈົນເຖິງປັດຈຸບັນ ຮູ້ເບິດ ເປັນຈັ່ງໃດເນາະ. ຮູ້ຄວາມລັບບໍ່? ຮູ້ຄວາມລັບ. ເມຍລາວເວົ້ານະ ໃຫ້ຄວາມລັບຫຍັງຕົວະ ເມຍລາວ. ແຕ່ເປັນໄວລຸ້ນ ເຮົາກໍຮູ້ຢູ່ເດ້ ຄວາມລັບເຮົາກໍຮູ້ຢູ່. ມີແຕ່ຄົນຮູ້ບາດນີ້. ບໍ່ ເຮົາຮູ້ຄວາມລັບໂຕກັບລາວນະ ໂຕກັບລາວ ຕອນຮູ້ຕະກີ້ພຸ້ນ ເຮົາຮູ້ຢູ່. ຄືວ່າບໍ່ຖອດເຮົາເກີບເຮົາຫຍັງບໍ່? ນິວບໍ່ທັນຮູ້ເດ້ ນິວຫະ. ເອີ ກໍໄດ້ຈັ່ງເວົ້າກັນ. ເອົາເມຍບໍ່ໄດ້ຖອດເກີບ. ໃຈຮ້ອນ ໃຈຮ້ອນ ໃຈຮ້ອນເດ້. ພ້າວຕິ ພ້າວໂພດ. ໃຈຮ້ອນເຊີມ. ເອົາໃສ່ເກີບຜ້າໃບເດ້ ຖອດບໍ່ທັນເດ້. ໄປເລີຍຕິ ໄປເລີຍ. ຮຽບຮ້ອຍ. ໄປຫຼິ້ນນຳກັນໄດ້ພີ່ນ້ອງ ແຕ່ກີ້ນະ ຍາມຝົນຍາມຟ້າກະຜູ້ສາວທັງໃດກະໄປ ພາກັນໄປຫຼິ້ນໄປອັນນີ້ນຳກັນ. ເອີ ວ່າກະຕັ້ງແຕ່ຂ້ອຍຊິງມາ ຂ້ອຍຊິບໍ່ໄດ້ມີໝູ່ເລີຍ ມາກໍຄົນເຈີເຈົ້າເລີຍ. ເຈົ້າບວດບໍ່? ອ້າວ ຊັ້ນຊື່ນວ່າຊຽງ. ອໍ ໂທຄາລະວະເລີຍນະ. ອ້າວ ຊື່ແທ້ໆເຈົ້າເດ້ຊະ? ບ່າວນ້ອຍ. ເອີ ນ້ອຍຊື່. ເອນ້ອຍ ເອນ້ອຍນິພົນ. ຊື່ຕັ້ງຂຶ້ນມາຊື່ວ່າຊຽງ ບ່າວຊຽງ. ເອີ ກໍຊຽງນ້ອຍ. ວ່າຊື່ນີ້ກໍຊຽງນ້ອຍນະ ແຕ່ວ່າຊຽງຄົນສ່ວນຫຼາຍເພິ່ນຊິຮູ້ ກໍຄືກັນກັບລຸງເຮີມຫັ້ນແຫຼະ ແບບນັ້ນແຫຼະ. ຊື່ແທ້ຊື່ໃຈເນາະ. ໂດຍ. ຜູ້ສາວເອີ້ນເພິ່ນຕະກີ້ນັ້ນ ດັອກເຕີຟູ. ໂອ້ ຫຼໍ່ເດ້ ກີ້ຫຼໍ່ເດ້ເພິ່ນ. ຫົວຟູ ຫົວຟູ. ຫົວແຫຼມບໍ່? ກະແຫຼມໆໜ້ອຍໜຶ່ງ ແຕ່ວ່າມັນຟູ ຜົມມັນຟູເດ້ ແຕ່ຄ້າຍໆເຈນນີ້ນີ້. ດັອກເຕີຟູ. ມັນຟູອອກເດ້. ຂີ່ລົດຈັກໄປນີ້ ວ້າ ຈຳໝົດເນາະ. ດັອກເຕີຟູ. ເອົາລົງໄປອາບນ້ຳນີ້ ຈຸ່ມລົງໄປນີ້ ກຸ້ງເຕັມຫົວ ມັນຈັບ. ເອີ ນັ້ນແຫຼະ ເປັນຫຍັງກະບໍ່ໄປ ໄປນຳກັນເລື້ອຍຢູ່ ຊ່ວງແຕ່ກີ້ກະຂີ່ລົດເວບບໍ່ ມັກລົດແຕ່ງເນາະ ຊ່ວງບ່າວຕຽງ. ຫຼິ້ນສາວບໍ່? ບໍ່ ຫຼິ້ນສາວຫັ້ນແຫຼະບໍ່ ໄປລ່ານຳກັນ. ຈະໄວລາວຢູ່ບໍ່? ຮະ? ໄວລາວຢູ່ບໍ່? ບໍ່ ກໍຢາກ ບາງທີກໍຢາກຕົກລອບໃຫ້ເພິ່ນດູ ເພິ່ນຫຼໍ່ເດ້ ຜູ້ສາວຊິເວົ້າບໍ່? ທຳມະດາ ເວົ້າຫຼາຍບໍ່ໄດ້ ເມຍລາວຢູ່ຢູ່ ປິດກ້ອງ ປິດກ້ອງກ່ອນ. ແຕ່ຊິເວົ້ານຳຂ້ອຍຄືບໍ່ແມ່ນແບບນີ້ຕິ. ເອີ ປິດກ້ອງປິດຫຍັງກ່ອນ. ເນາະ ເອົາມາຂຶ້ນມາ. ເຮັດຄລິບອອກມາແລ້ວບໍ່ມີໝູ່ແລ້ວ ມາ ໃຜລົງໃສ? ຊ່ວງລົງໄຮ່ລົງນານີ້ແຫຼະເນາະ. ແມ່ນໆໆ ຢູ່ຊື່ໆນະກວ່າເອີຍ ໂຕລົດພ່ວງຢູ່ເບິ່ງນີ້ໄປເລີຍ. ໄປຫຼິ້ນນຳກັນ ໄປຫຼິ້ນນຳກັນຕະຫຼອດຕະຫຼອດ ພໍເພິ່ນໄປເອົາເມຍ ມີດແຈັດ ແລ້ວເລີຍບາດ ບໍ່ຕິດຕໍ່ມາເລີຍ. ຖິ້ມໝູ່ຈ້ອຍ ຖິ້ມກັນອາດລາດເລີຍບາດນີ້. ເອີ ແລ້ວກໍເນາະ ຕີນັ້ນແຫຼະ. ແລ້ວກໍຜ່ານມາຫຼາຍປີເຕີບ ແລ້ວບ່າວລີກໍ ຈັກປີຈັ່ງໄດ້ມາເອົາກັບເອື້ອຍເພິ່ນ? ກໍຫຼາຍປີເຕີບຢູ່ເນາະ ຈົນເຈົ້າໄດ້ລູກບໍ່? ປະມານ ສອງຄົນລະບໍ່ ຫຼືຄົນໜຶ່ງ? ບໍ່ ຄົນໜຶ່ງ. ໄດ້ລູກຄົນໜຶ່ງເນາະ. 3 ປີແລ້ວ. ສົມກັບລາວບໍ່ຢາກຖອດເກີບປານນີ້ເນາະ. ໂອ້ ອັນນີ້ກໍໃຊ່ຍ່ອຍ ນິວ ອ້າຍຊິເລົ່າໃຫ້ຟັງ. ບຸນບັ້ງໄຟບ້ານນ້ອຍ ໝູ່ພາກັນໄປຫຼິ້ນບຸນຢູ່ແຖວ ເພິ່ນປິດເຮືອນ ບໍ່ໄດ້ໄປໃສເລີຍເບິດມື້. ເຈົ້າເພິ່ນເອົາເມຍໃໝ່ ເອົ້າ ກໍຢູ່ ເອີ ແມ່ນ. ເອົາເຂົ້າໄປປະມານ ຄັ້ງແລກເພິ່ນ ເອີ ໝູ່ຈູດບັ້ງໄຟ ເອີ ບໍ່ສົນ ທາງນີ້ລັອກເຮືອນ ຮຽບຮ້ອຍ ຮຽບຮ້ອຍ. ເອົ້າ ມັນເຂົ້າມາປະມານນີ້ ມັນກາງເວັນມັນກໍເປັນມືດໄປໄດ້ເນາະ ເຫັນບໍ່? ເນາະ ຝົນຕົກເຫັນ. ໂອ້ໂກຍ ເອີ ເອີ ຝົນແສງແດດຮ້ອນຫົວຈະແຕກ. ເອີ ບຸນບັ້ງໄຟຂອງໂຄກບໍ່ຫວາຍ ຈຳໄດ້ດີ. ແມ່ນໆໆ ເພິ່ນ ສຽງບັ້ງໄຟຂຶ້ນຊິບໍ່ສະເດີດເດີບໍ່ອ້າຍ? ບໍ່ໄດ້ຍິນຫຍັງເລີຍ. ໂອ້ ເອີ ເອົາ ໄດ້ແລ້ວ ຢູ່ດີມີແຮງເດີພີ່ນ້ອງເດີ. ໄປກ່ອນ ເຮົາກະມານັ່ງໂອ້ນັ່ງລົມກັນ Happy Birthday ບ່າວຊຽງນຳແດ່ມື້ນີ້ກະ. ໂອ້ ໂດຍ ຢູ່ດີມີແຮງສອງຄົນ 33 ປີ. ໄປແລ້ວ ສະບາຍດີ. ຂອບໃຈເດີພີ່ນ້ອງເດີ ຂອບໃຈຫຼາຍໆທີ່ອວຍພອນວັນເກີດໃຫ້. ໄປແລ້ວ ບາຍບາຍ.